ሰኒ ዋላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል እለ ሰዓት ዱሉይ ለሀለ አክባር እቀርብ እግልኩም። ከእሰልፍ ዐበይ ርእስ አክባር። ዮም ምዕል እት መራክዝ ክልኩል እበ ጋ ፍሑሳት 33 መዋጥን ኮሮና ቫይረስ ረከበቶም። መሕበር መደረሲን ዲብ አደቀቦት ለመድ ሽቅል ሕበር ከድም። እት ምዴርየት ሐጋት ሸባባት ሸቃላ ለነዘመው ኬዋ ገብእ ህሌት። ህንድ ገሽለት ኮቪድ እት ትትኬለም ዲባ ትሄርር ህሌት። ኢንዶኔዥያ ብቆት ሳብማሪን ዲብ በሐር ሳድፍ። እት ናይጄርያ ዲብ ሐተ ጃምዐት ህጁም እርሃብ ገብእ። ምን አርእስ አክባር ዲበ ተፋሲሉ ከሰልፍ ሐብሬ። ዮም 22 አብሪል ዲብ መራክዝ ክልኩል አቃሊም ምግብ፣ ቅብለት በሐር ቀያሕ ወግብለት በሐር ቀያሕ እበ ጋ ፍሑስ ላቦራቶሪ 33 መዋጥኒን ኮሮና ቫይረስ ክምሰል ጸንሐ ዲቦም ተአከደ። ምን እሎም 11 ዲብ አስመረ፣ 11 ዲብ ባጽዕ አቅሊም ቅብለት በሐር ቀያሕ፣ 11 ህዬ ዲብ ግብለት በሐር ቀያሕ በህለት፣ ስስ ዲብ ዐሰብ፣ ወስስ ዲብ ዕዲ ክልኩላም ምነ ለጸንሐው ቶም። እሊ ክእነ ዲብ እንቱ፣ ዲብ እስብዳልያት መራዐየት ዓፍየት ገብእ እግሎም ለዐለት 13 ዲብ አቅሊም ቅብለት በሐር ቀያሕ፣ አርበዕ ህዬ ዲብ አቅሊም ዐንሰበ፣ እብ ዓመት 17 መዋጥን እንዴ ሐየው አስክ መሳክቦም ሱርሓም ህለው። እብ አሳስ እሊ፣ ዐደድ ለኮሮና ቫይረስ ለረክበዮም መዋጥኒን አስክ እለ ዮም 3579 ባጽሕ ሀላ። ምን እሎም 3406 እንዴ ሐየው ለትሳርሐው፣ 10 ለሞተው ወ181 ህዬ አስክ እለ ሐን መራዐየት ዓፍየት ለህለው ቶም። ውዛረት ዓፍየት 22 አብሪል ሰነት 2021። መሕበር ምደርሲን ኤረትርያ እት አደቀቦት ለመድ ሽቅል ሕበር ከድም ክምሰል ሀላ ትሸርሐ። ተፋሲል እሊ ከበር ምን ዓሻ እስማንዳር ልተላሌ እግልኩም። መሕበር ምደርሲን ኤረትርያ ዲብ አንፋሩ ለመድ ሽቅል ሕበር ወመዓወነት እግል ልደቀብ ሽቁል ሰኒ ክም ሰርገላ፣ ርኢስለ መሕበር ምደርስ ስምኦን መሓሪ ሸርሐ። አግደ ሀደፍ መሕበር ሕሽመት፣ ሕቁቅ ወመሳልሕ ምደርሲን እብ መጆብ ዐቦቶም ወተጠውሮም እንዴ አከዳ፣ ዲብ ቀበት መጅተማዕ ዶር ሜርሓይ ክምሰል ቀድሞ ወዲ ክምሰልቱ እንዴ ሐበረ ምደርስ ስምኦን፣ እብ ክሉ መጃላት መስል ሰኔት ላቶም መዋጥኒን እግል ልትበነው ወልትረበው፣ ምህነቶም ለተአረፍዖም ተ መስኡልየት ሰበት ተ፣ መሕበር እብ ሕስር ዛይድ ክምሰል ከድም እቱ አብርሃ። ሙደርሲን ምን ዲብ ሐተ አካን እንዴ አመሕበረው፣ ዲብ ምህነቶም ቃልየት ሀዲግ ወአርድየት አጥፍሖት፣ እት ወጀሆት ወሐቀቆት ዐቦት መስተቅበል አጅያል እተ ክምሰልሁመ፣ ሕፍዘት ሰዋልፍ ወጠን ዶር ዐቢ እግል ለሀሌ እግሎም መሕበር ዶር ሜርሓይ ክምሰል ቀደመ አትአመረ። ሐቆ ሕርየት ዲብ ዮም 11 ኦገስት ሰነት 1971 እብ ምራድ ሕኩመት ኤረትርያ ለተአሰሰ መሕበር ሙደርሲን፣ እት ሰነት 1974 ሐድ 6000 ለዐለ ብዝሐ አንፋሩ፣ ምስለ ዲበ መጃል ለገብአት ክስአት ረአስማል፣ ዲብ ሰነት 2021 ሐድ 20,000 ክምሰል በጽሐ እንዴ ሐበራ ሙደርስ ስምኦን፣ 7000 ምን እሎም አንሳት ክምሰልተን አፍሀማ። ርኢስ መሕበር ሙደርሲን ሙደርስ ስምኦን መሓሪ እት ደንጎባ፣ መሕበር እምበል ዲብ ወራታት ደሪስ ወአድረሶት ለብኡቱ ዶር ዲብ በራምጃት አብደዮት ቅዌት፣ ሰዳይት ግድዓም ጅሃት እብ መቅደረቱ ክምሰል ሻረከ እንዴ ሐበራ፣ ምስል ናይ እድንያ ወወጠን መሓብር ዕላቃት እንዴ ከልቀ ወአደቀባ፣ መቅደረት ምህነት ሙደርሲን እግል ትጠወር ለልአትናይት ወራታት ክም ሰርገላ አትአመራ። እት ምዴርየት ሐጋት ሸባባት ሸቃላ ለነዘመወ እብ መናሰበት ሄለል ማዮ ትገብእ ለህሌት ኬዋ ትትሰርገል ህሌት። ለእብ መዓወነት ለአከስሶም ጀሃት ዲብ መድረሰት ሐርስ ወቴክኒክ ሐጋት ለገብአት ኬዋ፣ እብ አሳስለ ኮንፈደራልየት ሸቃለ ኤረትርያ ለአፍገረቱ በራምጃት ለገብአት ተ። ለበርናምጅ ለሐመደው መሻርከት፣ ለእብ ደረጀት ወጠን ለልትዘከር አዕያድና፣ እብ ክእነ ወራታት ዐማር ምን ልትዐየድ ክልኤ መስለሐት ክምሰል ትትረከብ ምኑ ወደሐው። መስኡል ፈርዕ ኮንፈደራልየት ሸቃላ ኤረትርያ እት አቅሊም ዐንሰበ አሰይድ አቶ ብርሃን ገብራይ እተ ለሀበየ ሐብሬ፣ እለ ኬዋ እላ እብ አማን ካድም ዲብ ዐማር አክደር ለትብል ስቅራት እድንያይት አምዕል ሸቃላ ሰነት 2021 ለትሸሬሕ ክምሰልተ እንደ ሐበረ፣ ዲብ ኩሉ ድዋራት እግል ተአተላሌ ስታት ክምሰል ቦም ወደሐ። እሊ ክእነ ዲብ እንቱ፣ እብ እዳረት ምዴርየት ሐጋት ዲባ ገብአት ኬዋ፣ ዲብ እዳረት ደዋይሕ ግላስ፣ ምን ግላስ አስክ ዐሸረ ዲባ ተአተ ገበይ ረድምየት አትሳናይ ገብእ ክምሰል ሀላ ወኪል ኤሪና ምነ አካን ሐበረ። እት መርከዝ ዐዲ ጓዕዳድ ምዴርየት ጋላ ነፍሒ መታብዐት ቀደም ወሐቆ ወሊድ ናይለ ዋድየ እማት ብዝሐ፣ ዲብ አወላይ ርቡዕ ሰነት 2021 እብ 10 ምእታይት ክምሰል ዐባ፣ መስኡል ለመርከዝ ዓፍየት ነርስ ምስጉን ዮሐንስ ሸርሐ። እተ መርከዝ ዓፍየት ከደማት ራድኢት ሻፍገት፣ መታብዐት ለለአትቃብለ ሐማይም፣ መታብዐት ቀደም ወእግረ ወሊድ፣ መታብዐት ሕማም ዳይም ለቦም፣ ፍድኢት አጀኒት ወአንሳት፣ መታብዐት ዐቦት አጀኒት እተ ክምሰልሁመ፣ ክድመት መዕመል በህለት ላቦራቶሪ ክምሰል ትትሀየብ እንደ ሐበረ ነርስ ምስጉን፣ ክል ወሬሕ ሓለት ዓፍየቶም እግል ልታብዖ ሐማይም ስከሪ፣ ደቅጥ ደም ወአዝመት ራድኢት ወጎማት ክምሰል ነስኦመ አብርሀ። እግል ሐማይም እብ ዓመት ዐመሲ ወአጀኒት ህዬ ፍንቲት ክድመት ሰኔት እግል ትትሀየብ ካድም ትሩድ ክምሰል ገብእ እንደ ሐበረ ህዬ፣ ዲብ ፍድኢት አጀኒት ርክብት ለህሌት ዐቦት ተአምርተ ናይላ ሳብቅ ለሀላ ፈሀም ክምሰልቱ አፍሀመ። እት ምዴርየት ጋላ ነፍሒ ኦሮት መርከዝ ዓፍየት ወአርበዕ ዕያደት ዲብ ለሀሌ፣ መርከዝ ዓፍየት ዐዲ ጓዕዳድ እግል ዐዶታት መርሐኖ፣ ሰላዕ ዳዕሮ፣ ዐዲ ጓዕዳድ፣ ዐዲ ቄ፣ ዐዲ ገምበሎ፣ ዐዲ ደምዘማት፣ ዐዲ ጸናፍ፣ ዐዲ ቀየሕ ወላምዛ እግል ለመጽዋ ክድመት ለተህይብ ተ። እት ምዴርየት ዐረዛ፣ ርዝቅ ጠቢዐት እንደ ተሐፈዘ፣ እተይ ሐርስ እግል ለአበርክት ለአመመት ኬዋ፣ ሕፍዘት ማይ ወትርበት ዲብ ኩለን እዳራት ደዋይሕ ናይለ ምዴርየት ገብእ ህሌት። እሊ ምን ክፍለት ለሐልፈ ወሬሕ ፌብርዋሪ እንደ አንበተ ለአተላለ ለሀላ አሽቃል ኬዋ፣ ዲብ ግራህ ወመሸፈል ንዋይ፣ ሽቅየት አክረት ወአሽርዐት፣ ግልገል ግራህ፣ አሽፈሮት ወሸዐግ ክምሰል ሸምል ወኪል ኤሪና ምነ አካን ሐበረ። አስክ እለ 1735 ሄክታር አርድ ክምሰል ካረረ እንደ ሐበረ፣ በዐል መቅደረት ሕፍዘት ማይ ወትርበት ዲበ ምዴርየት አሰይድ መልአከ ፍስሃዬ፣ ለሽቅል አስክ እንቡተት ከረም እግል ለአተላሌ ክምሰልቱመ ውደሕ ህለ። እት ምዴርየት ዐረዛ ምን ኩሉ ደዋይሕ፣ ምን ኩሉ ፊሔላ አርድለ ምዴርየት ሐድ 15,000 ሄክታር ክምሰል ልትሐረስ ተቃሪር ለአክድ። ሓይሳም መተቅብለት ሐቆለ መትዐደይት እብ አክባር ካርጅ እግል አቅብለኩም ቱ። እት ህንድ ዲበ ሐልፈየ 24 ሳዖታት ሐድ 315 አልፍ ለገብኦ ሐዳይስ ሐማይም ኮሮና ቫይረስ ክምሰል ትረከበው ተአመረ። ለዕልብ እብ ደረጀት ዐለም ዲብ ቀበት ሐቴ አምዕል ምነ ለትሰጀለ ቅያስ ሐማይም ለትወቀለ ክምሰልቱ ተቃሪር ዓፍየት ለሐብር። እሊ ዕልብ ሐዲስ ዲብ ህንድ ዕሙማይ ዐደድለ ኮሮና ቫይረስ ለረክበዮም መዋጥኒነ ደውለት ዲብ ሐድ 16 ሚልዮን ውቁሉ ልትረከብ። ህንድ እብ ቅያስ ሐማይም ገሽለት ኮቪድ አሰር አሜሪካ ካልአይት ደረጀት ጻብጠት ህሌት። እሊ ክእነ ዲብ እንቱ፣ ዲበ ዐድ እተ ሐልፈየ 24 ሳዐት ሐድ 2100 ነፈር ክምሰል ሞተው እት ልትአመር፣ እተ ደውለት ክሎም ለሞተው 185 አልፍ ባጽሓም ህለው። ምልክየት እንዶኔዝያ ላተ ሳብማሪን በህለት ቀዋሰት፣ ማሌ 21 አብሪል ዲብ ባካት ጀዚረት ባሊ ዲብ ተድሪብ ዲበ ለዐለት ዲቡ ወክድ ምን ራዳር ክምሰል በዴት ተአመረ። ለ35 ነፈር እንደ ጸዐነት ዲብ 700 ምትር ቆር ለቡ ማይ ተድሪብ ወደ ለዐለት ሳብማሪን በህለት ቀዋሰት እበ ሳደፈተ ብቆት ታርቀት እግል ትግበእ ክምሰል ቀድር ወግም ሀላ። አስክ እለ እበ ገብአ ዐመልያት መንገፎ፣ ለቀዋሰት ለበዴት እቱ ድዋራት እሻረት ጀሌሕ ብትሮል ክምሰል ትረከበት እቱመ እሙር ህላ። ሕኩመት እንዶኔዝያ ግዋሬ ድወል ናይላ መንገፎ ወራት እግል ልሻርከ ዲበ ጣልበት ምነን ህሌት። መቅደረት ዐስክርየታ እግል ተደቅብ ትከድም ክምሰል ህሌት ለትሐብር ኢንዶኔዝያ፣ ምን ጀርመን ወግብለት ኮርያ ለትዛቤተን ሐምስ ሳብማሪን በህለት ቀዋሳት ዲብ ድፍዓ ክምሰል ሓበረተንመ ተቃሪር ለአፍህም። ናይ ደንጎበ ከበር ናይጄርያ። እት ቅብለት ናይጄርያ ዲብ ሐተ ጃምዐት እበ ገአ ህጁም ብዝሓም ደረሰ እብ ስልሓም ክምሰል ተዐዘገው ልትሀደግ ሀላ። እበ ዲብ አቅሊም ካዱና ለገብአ ህጁም ዎሮት ምን ሸቃለ ናይለ ጃምዐት ልትቀተል ዲብ ሀላ፣ 20 ደረሳይ ምክራዮም ቅዊት ክምሰል ህሌት እዳረት ለጃምዐት ተሐብር። አስክ እለ መስኡልየትለ ህጁም ለረፍዐት ጀህት ምንመ አለቡ፣ አተላላይ ናይለ እግል መደት እግል መባደለት ሰላዲ ዲበ ባካት ገብእ ለጸንሐ ዐዚግ ደረሰ እግል ልግበእ ክምሰል ቀድር ሰብ ሰልጠት ለዐድ ለሐብሮ። እተ ሐልፈ ወሬሕ ማርስ 39 ደረሳይ እበ ኢተአመረው ስልሓም ክምሰል ተዐዘገው ለልትዘከር ቱ። እት ናይጄርያ ምን ወሬሕ ዲሰምበር ሰነት 2020 ወሐር ምን ልውሕዶ 730 ደረሳይ እብ ስልሓም ምን መዳርሶም ክምሰል ተዐዘገው፣ ገሌ ምኖም ህዬ አስክ እላ ምክራዮም ቅዊት ክምሰል ህሌት ተቃሪር ምን ናይጄርያ ለአክድ። ከሐይሳም ወሐይሳት መተቅብለትና እግል እለ ሰዓት ዱሉይ ለዐለ አክባር እትለ ተማም ሴት።